سمعت كثير جدًا عن أسمرة وعن جمالها وعن طيبة أهلها وكده. فاخترت أسمرة وكنت يعني متوقع إنه ألقى أسمرة جميلة، فلقيتها أجمل مما أنا متوقع صراحة يعني. አስመረ ጀረት አፍሪቃ ተ። እብ ግርመታ ወእብ ጀላላ እስክ እላ ለትትማሰል ዐሲመት አለቡ። ለትመልኮ መባኒ ወሸክል ህንደሰት መባኒሃ፣ እት መደት ሐሶሳይ አፍካር ወህንደሰት መትቀዳም ዕልም ብነ አርት ዴኮ እት ጥልያን ወኦሮባ እብ ከማላ ለልሓከ ሰበት ገብአ፣ እሊ ምን ኩሉ ዐዋስም አፍሪቃ እግል ልፈንትያ ለአተቅድራ። እብሊ፣ አስመራ መደይን ኦሮባ ወአስሉብ መብነእ ሮማን ትትማሰል። ዝያድ ኩሉ ክምሰል ዒን ሲያሐት ለወድያ፣ ምስል ለትመልኮ ቅዱም መብና፣ ለነብረ ገቢል ዕሹር ወመትከብታይ ጋሻት አስመረ ለህሌት ሓድረት ቅድም ወአሳር እተ ክምሰሉመ ብዝሒ ቆምያት ወሰቃፈቱ ቱ። Well, we live in an area of Europe where we have very cold and rainy seasons, and it's always a pleasure for us to have the sun of Asmara. It's beautiful. Your countryside is beautiful, but the main thing are the people of Eritrea. That's the reason why we are coming. Sun you will have all over the world, but you won't have the people of Eritrea all over the world. These are different, special people, and this makes us come every time again. ኩል እሊ፣ አስመረ ለትመልኮ አውሳፍ፣ እተ ዕንታት ብዝሓም እንዴ በኤት፣ ምን ክል እንክር ብዝሓም እግል ልትዛየውረ ለሐዙ። አስመረ፣ ሸማላ፣ ሓለት ጀዋ፣ ምን ረብሸት ወሰላመታ፣ ለኢተአፈሪህ ወለኢትዳገን ሰበት ገብአት፣ እሊ ሸማል እሊ እግል ልትዘበጦ ለለሐዙ ብዝሓም ሲያሒን ለልተምነወ ዐሲመት ዕሽር ተ። ግርመት አስመረ እትሊ ለትመልኮ ፍንቱይ መብና ወአሳር እበኑ ለትከርዐት እንዴ ኢገብእ፣ መካሪታት አውሎታት ሰነት እብ ግዲዳ ምግበይት ሓለት ጀው እግል ትምለጥ አተቅደረያ። እምበል እሊ፣ እግል አስመራ ክሉላ ለሀለ አድብር ወእተ ባካት ለሀላ ለትፈናተ አጅናስ እትክል ወዕጨይ፣ እግል ግርመት አስመራ ዝያድ ጀላል ወስከ ወለገርማ። እብ ፍንቱይ፣ አድብር ድርፎ ወአርበራብዕ ግልቡብ ለሀላ በለስ ሰነት እብ ተማመ ጋምል ሰበት ቱ፣ እግል ዕንታት ጌንሓዩ ለአረዌ። እሊ ድራር መስኪን ወዔማት እተይ ስካን ለባካት ሰበት ገብአ፣ አስመራመ ምን እሊ ርዝቅ እሊ እንዴ ትከፈለት እግል ኩሎም ስካነ ወቤጽሐት ትፈደሎ ትብል ህሌት። جميلة، جميلة شديد. أجمل ما فيها الخضرة طبيعية، الجو طبيعي بارد، مناظر جميلة جدًا، يعني ما كنت ذاتي بتخيلها بالطريقة. وأتمنى يعني أي زول يقدر يجي يزورها ويشوف المناظر اللي أنا شفتها دي. حقيقة يعني مناظر الجبال والخضرة دي حاجة جميلة شديد. ያው ጀወኔ ድሪ አይ ሰበሮ ይትከፎ ለምያያ። ኡማክተብ ኮሜተይ ወሽሆይ ገሌ ላባያ። አሬ። ስካን ድርፎ ለምን ብቅርብ ቢረክቦ እተይ እታ እስክ አስመራ ወባጼዕ ለትነስእ ገበይ እንደ ፈርሸዎ፣ እግል ኩሉ ለትሐድሮ እቡ። ኩሎም ምሳፍሪን እግል ለዓርፎ ወምን በርከት እሊ ምድር እሊ እግል ልጣዕሞ እንደ ባጥረው፣ ኦሮካ ዐደድ ንየቱ ነሲእ ወስካን ሄኒ እንደ ፈርጋው ለህዩቦም። ያው ጀወኔ ድሪ አይ ሰበሮ ይትከፎ ለምያያ። ኡማክተብ ኮሜተይ ወሽሆይ ገሌ ላባያ። ኤሪትርያ። እግላ እት ብር ግልቡብ ለሀላ ጊም ወእግላ ገበይ ሕብር ጸዕደ ሱርጉያት እንቱ ለጸንሐከ ዕንብኔ፣ እግል ትትወሰፍ ለኢትቀድር ግርመት ለህይብ ወእት ደሚርካ ሽዑር ሰፈላል ወስርቤብ ለከለቅ እትካ ብዕድ ርዝቅ ጠቢዐት ቱ። ዲብ መደት 19 ክፈለት ዘበን ለአንበተ እብ ሲያሐት ጠቢዐት አውመ እብ ሲያሐት እት ብር ለልትአመር ጅንስ ሲያሐት ሐኮመ አንበተት፣ አዳም እት ብር እግል ለዓርፍ ወእት ጠቢዐት ልብ እግል ልክረ ሰደዩ። ኤሪትርያ እበ ትመልኮ እት ብር ወመድረዋሪት እሊ ጅንስ ርያደት እሊ ውጢት ክምሰል ተአሸርሕ እግልካ። ምስለ ባቱ መትወቃል ምን በሐር እግል ርያደት ዐሪግ ሄራር ወዕርፍ ሸቅል ለትወጤት ግርመት ወጀላል ሄኒ ግብእ ተ። ቱዳይ ዳይመት ያዱ ርሳስ ተለውየተያ። ሹሀዳ ቢብሪነይት ወሹ ሰለሞብኪ ከንያ ኤሪትርያ። አድብር ወመዳንን አርበራቦዕ ኦሮ ምነ ምህም ድዋራት እግል ርያደት ዐሪግ አድብር፣ ጥያራት መሼራይ ነፈር እብ መዛለት ሕሩይ ለወድዮ መድሮረይ ወመዳይን ሰበት ብእቱ ምህም ወድያ። እምበል እሊ፣ እሊ ባካት እሊ እብ አሸርዐት ወእክረት ለሳዋ ድዋራት ሰበት ቱ፣ እግል መካሪት ለምድር ጀላል ወግርመት ወስኮ። እለ አሸርዐት እሊ፣ ስካንለ ባካት እት ኩሉ ሒናት እንደ ሐርሰው ኩሉ ጅንስ አዝርአት ለልአቱ ምኑ ዔማት እተዮም ቱ። ሹሀዳ ቢብሪነይት ወሹ ሰለሞብኪ ከንያ ኤሪትርያ። መዋቅል መዳንን ወመጀራብብ ምስል ሐርስ እት እደይ ወፍሬ በሊሱ ኩሉ ምስል ዶል ልጀመዕ፣ እግላ ድዋራት ክምሰል ዔማት እተይ እግል ስካንላ ድዋራት ምንማቱ፣ እት መጃል ሲያሐት ወርያደት እግል አውሳፋት ለአውመ እግል ለአግድዮ ለቀድር ዶል ምኑ ወኬን ብዕድ ሴጃይ ጋር ቱ። እለ ሐርስ ወፍርያት ከደን ክምሰል ዒን እተይ እግል ስካን ሰበት ቱ፣ ስካን ለባካት ምን ብሩር እት መደይን ለገብእ ግዒዝ ዔማት እተይ ጋብእ እግሎም ሀላ። ኤራዳዊቲ ቤንዳሆይ ገሌ ላባያ ኤሪትርያ። ወሹቢሲ ሚኒ ቶታይ ዳይ ኳሳባ። ኤራዳዊቲ ቤንዳሆይ ገሌ ላባ ኤሪትርያ። ያው ጀወኔ ድሪ አይ። እብ ጅድ ኖሰን ዲብ ወራታት ዐማር ለትፈረረያ፣ ምን እዴ ብዕዳም ለትባልሐያ፣ ምድረን ምን ሰቦት ዲብ አክደር ለበደለያ፣ ግረ እላማ ክእነ ለመስል ጅህድ እግል ለአተላልያ ምስል ርሐን ወድዋረን ገለድ ለአተያ። እስክ ምፍጋር ጸሓይ ቀላቅሎታት ላትትሀርበብ ገበይ፣ ብዕደት እግል እሊ ድዋራት እሊ ግርመት ወዚነት ለተህይብ ታ። እላ አስሉብ ብናእ ወመለዋሊት ለቀዳምያም አባውና እክል እይ ቅድረት ክምሰል ዐለት እግሎም ለትሓኬ ታ። እላ ገበይ እላ እብ ለሀበቶም እበን ወጨመል ምስል እንተ ወደው ለኢትገቢእ ወለኢትትቀደር ክምሰል ገቢእ ለአመርደው እብ ደሊል ሳብት ቱ። ومكتب كوميتي وشهوي قليل يا أريتريا. ቱዳይ ዳይመት ያዱር ሳሰለው የተያም ሹሀዳ ቢብሪነይ። እሊ መለወሊት እሊ ለልርኤ ወለልሐንጠዋጥል ዐነዲ ለለአትቃምት አዳም ሸቀዩ ወለሚ እንዴ ቤለ ልትፈከር። እሊ እግል ብዝሓም ኤሪትሪን እብ ወቀይ አቦም እግል ልሽንኖ ዲመ ዳይም ሳብት እት እንቱ ለነብር አሰር ሓድጋም ሀለው። ለገብአ አግማም እት ልትዐጀብ ወእት ልትፈከር እቡ ሄኒ እግል ልንበር ቱ። ወሹ ሰለሞብኪ ኬንያ ኤሪትርያ። ያ ዱዳይ ዳይመት ያ ዱር ሳሰለው የተያም ሹሀዳ ቢብሪነይት ወሹ ሰለሞብኪ ኬንያ ኤሪትርያ። እት ብራር በራብዕ ግራካ እንደ ሀብካው እስክ ነፋሲት እታ ትትሀርበብ እቱ ወክድ፣ እት ረአስ ደብር ቢዘን ለሀላ ገደም ምን ቅባል እት ሰማ ለልሐንጦጥል ደጋ ሓድር ምንመ መስል ተእሪክ ክቡት ድፉን እቱ ለሀለ ገደም ቱ። እሊ ገደም እሊ ኦሮ ምን አርካን ሲያሐት ዲን ቱ። ሰነት አሰር ሰነት አላፍ ቤጽሐት ምን ክል አካን ሐውለውየት ለወዱ እቱ ወለበጽሕዎ ቱ። እት ገበይ ነፋሲት እት እንታ ለጸንሐከ ጀጊር በህለት ሀበይ፣ እት ሔልፋይ ገበይ ለትከለቆ ሸዑር እት ጠቢዐት አውመ ከደን ምህም ሰበት ቱ፣ ሀምካ እግል ትትፈረጅ ወተዐብካ እግል ተርሄ ቅባለ እንደ ገሴካ ገሌታይ ቅረዲት እንደ ሀብካሀ፣ ክምሰላ ቀደሜካ እግላ እብ ግራከ ለሀላ እንደ ትትዋለብ፣ ለልሐልፈከ ዲቡ እንደ ትትዐጀብ ወዲባ እንደ ትትፈከር እግል ትትቃፈልመ ቀድር። ትትለዋሌ ወትትሀርበብ ሐቆ ለአጽበሕከ፣ ስዮብ መዲነት ባጼሕ ክምሰል ህሌከ ለለአክድ እግልከ አሸይር ምን ለህሌ፣ ለሸክል ሰርቅ ወሬሕ ለመስል ቢንቶ እስመንቲ ክምሰል ርኤከ፣ ግድም ጼና በሐር ትትነሻዕ። እሊ ምስል ቅባሉ ብኑይ ለሀላ ቢንቶ ገበይ ባቡር ምስል ሖጻትላ መሓዝ ዶገሌ ለካለቆ ግርመት ፍንቲት ወሃ ወዐጀይብ ተአተብለካ። እሊ ክም ሐለፍካ፣ ሰልፍ እተ እቴ እት ድዋራት ሕጥምሎ ለህሌት ቀበት ሲዲ ሃሽም አልሙርቀኒ ትትከበተካ። ምና ምህም አሐስያት መዲነት ባጼዕ፣ አማተሬ ዕዳጋ፣ ከትምያ ወአዲስ አለም እት ኩሉ ገበይል ወቆምያት ኤሪትርያ እብ ሕሽመት ለነብር እተን ተን። እምበላ፣ እት ሒን ሐጋይ ለባዝሐ ስካን ለባካት እስክ አውሎታት እግል ሐርስ አውመ እግል በራደት ሰበት ሳግም ለተርፈ አውካድ ላታ ሰነት እብ ሰነቱ ስካኑ ኩሉ ሓድር ቱ። ጉረ ሕርየት መዲነት ባጼዕ እት ብንየት ተሕትየት የም ለአለቡ ተጠውር ወዴት። እብ ፍንቱይ፣ እት ድዋራት ከትምያት አግዳም በሐር ብኑይ ለሀላ መብነ፣ ስካን ሐዲስ ሻሁድ ናይ እላ ምን ሐርብ እንደ ነገየት ለሐሶሴት መዲነት ወሚነት ቱ። እሊ ሰከን እበኑ እንዴ ገብእ፣ መካትብ መአሰሳት ሕኩመት ወመትሐፍ አቅሊም ቅብለት በሐር ቀያሕ ወምስሉ ቱ። እሊ መትሐፍ እሊ፣ ለትፈናተ አውካድ ተእሪክ ለዳግም አሳር ሓቅፍ ሀላ። አስክ ጉርጉሱም እተ ትትወጀህ እቱ ወክድ፣ እት ማን ወገለብ ብኑይ ለሀላ ቪላት፣ እግላ ምን ድቁጣት ሸቅል ወእዲነ እግል ለዓርፎ ወርሖም እግል ለግንሖ ለልሐዙ እግል ልትሐደር ክምሰል ቀድር ልትበየን እግልከ። መዲነት ባጼዕ እምበል እሎም ለእግሎም እምቤ ምን ብዙሕ ጀዚር ትትከወን። ለዐቤት ጀዚረት እብ ከርስ መዲነት ባጼዕ ለትትአመር ጀዚረት ተ። ምስላ ለልትጋወር እብ ጀዚረት ጥዋሎት ለትትአመር ጀዚረት፣ እብ ሪማ ለፈግረት እታ ስሜት ተ። ለጀዚረት እላ፣ ምስል ምድር ይቡስ ለቆሪና እብ ስጋለት ቀጣን ለልትአመር ቢንቶ በ። ብዕድ ሄኒ፣ ምስል መዲነት ባጼዕ ለልትጻበጥ ቢንቶመ ሀላ እግላ። እግል ቤጽሐት ምና ለስሔብ ለእተ ባካት ጥዋሎት ቅባል ሕድ ለበጥር መራክብ ናይ ለመድ ጀለቦት ዓሳ ቱ። እሊ ጀፋል እት እንቱ ለበጥር ጅላብ ፈጅራታ ምድር ክምሰል ጸብሐ፣ አክያሩ እግል ልከማትት እስክ ምፍጋር ለአተጅህ። እና ምስል ባጼዕ ለልትከምከም ጀዘይር ምን ሀላ ጀዚረት ግራር ተ። እላ ጀዚረት እላ ምስል ይቡስ ምድር እብ ጨበል እበ ሸቀ ቢንቶ ትትራከብ። ለጀዚረት እላ ትትለዋሉ እቡ ምና ለህሌት እምቱት አሰናይ መራክብ እብ ብዝሒ ብእቱ። እብ ጀዚረት ሼክ ስዒድመ አውመ ጀዚረት አክደር ለሰሜት ጀዚረት ክፋል መዲነት ባጼዕ ተ። እላ እብ ዕጨይ ማንግሩቭ ለትከደነት ጀዚረት፣ ጀዚረት ሼክ ስዒድ ኦሮት ምነ እሙራም መሻይክ ዕላመት እላ ጀዚረት እላ ተ። እለ ጀዚረት እላ ምስል ምድር ለገብአ ልግበእ ለለአትራክብ አለበ። እብ ጀለቦት ሌጣቱ ለትበጸሐ። እብ ጅድ ኖሶም ዲብ ወራታት ዐማር ለትፈረረያ፣ ምን እዴ ብዕዳም ለትባልሐያ፣ ምድረን ምን ሰቦት ዲብ አክደር ለበደለያ፣ ግረ እላማ ክእነ ለመስል ጅህድ እግል ለአተላልያ ምስል ርሐን ወድዋረን ገለድ ለአተያ። መዲነት ባጼዕ ወእግለ ክሉ ለሀለ ጀዘይር ምና እት ግንራሪብ ቀይ በሐር ለሀለያ ሚናት ለገረመት ሚነት ተ። ምስለ ባታ ግርመት ወለትመልኮ መብነእ ወሸቅል ምን ብዕድ መዳይን አውመ ሄኒ ሚናት ለትፈንቴት ተ። እሊ እብ ሸክል ብናእ ምፍጋር ጸሓይ ለልትአመር ጅንስ ብነ ሄኒ ዝያድ ኩሉ ፈንትያ። ግርመታ ዝያድ እግል ተአዳውር ለለሐዜ ቤጽሓይ እብ እገሩ እታ ጫበይብ ሸዋሬዕ ዶል ለሄርር ሌጣ ቱ። እብ እበን መርጀን ለትበና ምግብላ መዲነት ለሀላ መብነእ ወግርመቱ፣ ኤሪትሪን እግል እሊ እበን እሊ ለተሸክሎ ብና በደለቶም እክል ኢለ ለትፈክር እንዴ ኢገብእ፣ እሊ መብነእ እሊ እግል ኩሉ ለአሽካል ጨቀጥ ጠቢዐት ወሓለት ጀው ክምሰል ልክህል ለለአሌሌ መስሎ። እትሊ ሲያሐት በሐር ምና በአውለውያት ለልትረአቱ ለሀሌት ወክድ ባጼዕ ኦሮ ምና ለትሐረው እቡ ሰበብ፣ እስክ እላ ለገብአ ልግባእ ክስሐ ለኢጀረ እቱ ግንራሪብ ብዲባ። እሊ እብ ግርጉሱም ለልትአመር መትቃፈሊ፣ እበ መልኮ ማይ ወሖጻ ለትሐረ ወድዮ። The beaches here look beautiful. When you are able to get the structures, the hotels and all that here, and you maintain that culture of cleanliness like the way I see it here, Eritrea will be heaven. You know, it will certainly be heaven. ናይ ዐድ ወናይ ካርጅ ስያሐት እብ ብዝሔ አዳም ለለአለቅልቅ እቱ ወክድ እት ሒን ቀይም ክምሰልቱ ልትአመር። እምበል እሊ፣ እት ወክድ ወሬሕ ፋብራይር ዲብ መደት ዒድ ተሕሪር መዲነት ባጼዕ ለበዝሐ ሐውለያት እስክ ባጼዕ ልትከረው። እሊ ህሙም ሸቅል ወእዲነ እንዴ ትረሳው፣ እት አግዳም ቀይ በሐር ወእብ ፍንቱይ እት ሖጸት ግርጉሱም ለልትመደዶ እቱ ወሸማል በሐር ለልትነሽኦ እቱ ወክድ ቱ። ሰፈላል ሐምበሶት ወማይ በሐር ለቦም ሰብ ምራድ፣ አግዳም ግርጉሱም ምነ ምራዶም ወንዮቶም ለለአተምም ቱ። ቅሚሾ እት በሐረ ለሐዙ ሄኒ፣ በሐር ኤሪትርያ እበ ትመልኮ ነዳፈት ወጸሮት፣ ወእት ከርስ በሐር ለሀለ ዓሳታት ወእት ክል ኦሮ ምነ ሕሩይ ወለኢለመሽክ ቱ። እት ከርስ እላ በሐር እላ ለሀላ ክብት ለኢልትጸገም ወእተ ብዕድ ድዋራት ለኢልትረከብ ሰበት ቱ፣ በሐር ኤሪትርያ ለትመልኮ ዓሳታት እብ ሕብር፣ ጅንስ ወግዝፍ ለትፈንታ ቱ። መዲነት ባጼዕ እበ እግሉ ተውብ ገሃዊ ወመጣዕም ምን ኩሉ መደይን ኤሪትርያ ለትፈንቴት ተ። ለትፈናተ ናይ ምውዳቅ ወናይ ምፍጋር ነብራይ ለእግለ ሸናህከ ቀድም እግልከ። ዝያድ ኩሉ እሙር ላቱ ነበሪት ዐድና እተ ተንዱር ለባሽለ ዓሳ ወመክባዘት ዲመ ሓድራም ቶም። እትለ ሚነት አውመ መዲነት እላ ለሀላ እብ ዘበናይ አግቡይ ለትበና ፈናድቅ ወብዕድ እግሉ ለለህይብ ክደማት መአሰሳት፣ እግል ጋሻይ እግላ ለተምነየ ሬሐት ወዕርፍ ለለህይብ ቱ። መዲነት ባጼዕ ለትሐሬት ለወድያ ብዕድ ተአሪክ ወመንገአት ስሕበት እሳልፈይት ወካልአይት ህጅረት ምን ምድር ዐረብ ተ። ለሰልፍ እግሮም ለከረው እቱ ድዋራት፣ እስክ እላ እብ ረአስ ምድር ለልትአመር፣ እብሊ ስካን እሊ መዲነት እላመ ክልኦት ዒድ እትለ አካን እላ ልሰለው። እግልሚ፣ እለን አካናት እለን አካናት ተአሪክ ወአርደት ሙቀደሰት ክምሰልተ እግል ለአክዶ። ምስግድ ረአስ ምድር ለገደመ ምስግድ እት ተአሪክ እስላም እት ገብእ፣ ሰልፍ እዛን ለትአዘነ እቱ ምስግድመ ቱ። እት መዲነት ባጼዕ ለትሐዝየ ዐልከ ራሐት ደሚር ክምሰል ረከብከ፣ እበ እግለ መጽአከ ኢተቀብል። ለተአቀብል እባ ገበይ ሰሜናዊ በሐር እት ደሚርካ ወትርሕካ ብዕድ ዲማ ለኢትትረሳዕ እት ዳግም እቡ ለትነብር መናዝር እግል ትሕደግ እግልካ ሰበት ቀድር። እሊ እት እዴ ገላብካ ክምሰል ተዐጸፍካ ዐስተር ምስል ምድር ላጣት ለመስል አግያም ወእት ገበይ ለልአጅዶ በትኮ ወለአከይዶ ሐረስቶት ብዕድ እግለ ግርመት ጀላል ለወስክ እተ ጋር ቱ። እሎም ክልኦት ሒን ለለአፈሩ ሐረስቶት ዝላም አወል ቀደም መጽኦም ምስል ወክድ ዘበን ሰበት ልትባደሮ፣ እምበል እሸቅሎም ብዕድ እሴመ ኢልትፈረሮ። ሰሮም ዋድና ወዱ ወእግል አኪዶ ዲብ ወክድ ልትባደሮ ወሰሮምመ ሄኒ እተ ለረክበወ ጽርግያ እንዴ ትከረው ለአከይዶ። እሊ ኩሉ ግራከ ክምሰል ሀብካሁ፣ ለቤጬ አክደር ምስል ሐማሴናይ ግልቡብ ለጸንሐከ ድዋራት እንዴ በጠርካ ሕኩማ ትትፈረጆ፣ ጠቢዐት እት ገሮብከ ሸዕሊለት እንዴ ከልቀት ለኢትትረስዖ መናዝር ወመካሪት ምድር እንዴ ትሰውር ትትቀሰብ። እት ከርስ ክምሰል አቴካ፣ እግል ሕሽመት ጠቢዐት ወህቱ እት ምድር ለከለቆ ግርመት ሕሽመት ወኮሽሕ ወዴካ። ሐይዋናት እትለ ናይ አማን ምድሩ ወእት ክል ጅንሱ ሐኮማ ርኤካ፣ እግላ ትትፈከር እተ ለዐልከ ግርመት ብዕደት ዐጀይብ ካልቀትካ። እግልሚ፣ እሊ ለናይ አማን ሽክል ምድር ሰበት ገብአ። ወእብሊ፣ አዳም ምኑ ወኬን እትሊ ምድር ክምሰል ነብር እተ ጠቢዐት ክምሰል ህሌት እግሉ ልትመርደ እግልካ። እብሊ፣ ሕኩመት ካፊ ወዋፊ ድራሰት እንዴ ወዴት፣ ለከፌ መዕሉማት እንዴ ጀምዐት ርዝቅ ጠቢዐት እግል አመርደዮት ወአተላለዮት ሲያሰት እንዴ ኤተነት፣ ለሀላ ጅንስ ሐይዋናት ወእግል ኢልስረት፣ ሚ እግል ልግበእ እግሉ ክምሰል ወጅብ ከጥወት ነስአት። ለጀረ ደማን ወአዳም ወእብ ሰበብ ብንየት ተሕትየት እትሊ ባካት እሊ ለጀሬ ደማር እንዴ ጌመመ፣ እሊ ደማን እግል ለህለ እግሉ ንዛም ወቃኑን እንዴ አፍገረት ተዐቅቦ። እሊ ሄኒ ምን ጂል እት ጂል እግል አተላለ ሰበት ወጅቦ። እብሊ ጠቢዐት ወአካናት ኤሪትርያ ፍንቱይ ለወድያ፣ ለትፈናተ አሽካል ጠቢዐት ወርዝቅ እግል ትትወብ ሰድያ። እሊ እያም ንትፈረጆ ለህሌና፣ እብ ህባብ አክደር ለልሰመ ድዋራት ለትፈናተ ዕጨይ ወሐይዋናት እግል ለህለ እቱ ለተቅድሮ። ሕኩመት ኤሪትርያ ምን አንበቶት ሕርየት እሊ ርዝቅ እሊ እግል ኢልስረት፣ ክብት አግማም ክምሰልቱ ሰበት አከደት፣ እግል ጠቢዐት ወእብ ፍንቱይ ድዋር ለተዐቅብ ሲያሰት የመመት። እሊ ሌጠ እንዴ ገብእ፣ እት ክል አካን ወእብ ክል ጅንስ እግል ልትባዛሕ ሲያሰት ገማል ምድር አፍገረት። ኦሮ ምን እሊ ወራት እሊ ሄኒ፣ ለእብ ሽቅል ከረም ደረሰ ለትገብእ ሲያሰት ገማል ምድር ቱ። ወእብሊ፣ እብ መራዐየት ውዛረት ተዕሊም ወአሽራፍ ውዛረት ሐርስ አላፍ ሽባን ሻርኮ ቱ። ሀለዮት ድባዕ እምበል ምድር እግል ለሀቦ ለቀድር ገማል፣ ጠቢዐት ኖስ እብ ኖስ እግል ትትሐደስ ወሐያት ምን ሐዲስ እግል ተሐሶሰ ሰበት ሰዴ፣ እብ ሲያሰት ሕኩመት ምን ገብእ ወእበ ትየመመ ቀዋኒን አውለውየት ትትሀየብ። ብዝሓት ድወል ሄኒ ለአግቡይ እሊ እንዴ ተለያ፣ ርዝቅ ጠቢዐት እት መናፍዕ ሸዐበን እግል ለአውዕላሁ ቀድረያ። እለ ሲያሰት እለ ሄኒ፣ ገበዩ እግል ልስከብ ምነ ለቀድር ስለል ራትዐት ተ። እለ ራትዕ አግቡይ አስሉል ሔዋናት ወእት ክል እግል ለአተላሌ ወሜዛን ጠቢዐት እግል ልትሳዌ ሰዴ። ዲብ ኤሪትርያ የም ለአለቡ ቀተሪት አውማ ሕዝአት ሀላ። እሊ ህኒ፣ ኤሪትርያ እብ ርዝቅ ጠቢዐት እግል ትትአመር ወኩሉ ጅንስ ሔዋናት እግል ለህሌ ለሰዴ ስያሰት ዐግል ታ። እብ ሀባብ አክደር ለሰሜት መንጠቀት ሰሜናዊ በሕሪ፣ ሐቴ ምነ ዒን ስያሐት ድዋር እንዴ ትበህለት ለትሰሜ ድዋራት ተ። ለገብአ ልግባእ ቤጽሓይ መካሪት ምድር ምስል ጠቢዐት እት ለአትናጽር ወእት ልትፈከር ወለተዐጀብ ደሚሩ ወምኩ ለራይሕ እተ ድዋር ወመንጠቀት ተ። ምን ቅሩብ መካሪት ምድር ወጽበጥ ጠቢዐት እግል ለአሌሌ ወእግል ልፈርግ ቀድር። እብሊ ክያልከ እግል ተርሕብ ወቅወት ጠቢዐት እግል ተሐሽም ለተቅድረከ። ቤጽሓይ እብ ከያሉ ዲብ ብዕደት ፕላኔት ሀለ እንዲኮን፣ እተ ለልአምሩ ለሀላ ምድር ክምሰል ሀላ ለለአትረሴዕ ለኢተምተመ ጠቢዐት ተ። ከያል ናይ ሕልም እዲነ እግል ልሸመም ወምን ኬነ ልትርኤ ለሀላ ሕጌ እግል ለአሪም ወድዮ። ለዝያድ እግላ ግርመት ግርመት ብዕደት ለትወስክ እታ ክምሰል አርዌ ለትለዋሌት ገበይ ሰሜናዊ በሐር ተ። እለ ዓሲመትነ አስመረ ምስል ቢነት ባጼዕ ለተአጻብጥ ጽርግያ፣ እብ ፍክር ወለሀበት ኤሪትሪን ለሸቄ ሰበት ተ፣ ብዕደት ዕላመት መዓጸም ኤሪትሪን ለሸሬሕ ወቀይ ተ። ለጽርግያ እላ፣ ምስል ለትመልኮ መለዋሊት ብዝሔ ቤጽሓይ እግላ ጠቢዐት እብ ለትፈናተ እንክራት ወእተጅሆት ምን ዐረብየቱ እግል አነጽር ለተቅድሮ። ለጽርግያ እላ፣ እባ ምን ሀንደሰት እት አውቀዮት እስክ ተምም እብ ኤሪትሪን እት ሐጪር ወክድ ለትከደመት ሰበት ገብአት። እት ገበይ ትሄርር እንዴ ህሌካ፣ እት ክል አካን ለተከተበት ያፍተት ጸንሐካ። ለክትብት ለህሌት ገበይ እግል ኢትስሐት ነስሐካ። እምበል ዕፌ ለገብአት ቃጥፈት ምን ገቢእ ወቀሽን እግል ኢትብተክመ ተሐርመካ። እብለ ሓለት ጀው፣ ምስል ርዝቅ ጠቢዐት እግል ትትመታዕ እንዲኮን፣ ብዕድ ወራት እግል ትውዴ ላተ ኢልትአጀዝኒ። እትሊ ባካት እሊ ምነ ዐጀይብ ለልትበህል፣ ለእግል አድብር እንዴ ገልብብ ለልትርኤ ጊም ቱ። እሊ እግለ አድብር ሐቁፍ ለሀለ ጊም ምን ለዐል ዐስተር ክምሰል ህሌከ ለሸሬሕ፣ እት ደሚርከ ሽዑር ለከልቅ ወገኖባትከ ለለአሸዕልል፣ እት ገሮብከ ወደሚርከ ሰብር፣ ሀዳአት ወኤማን ለከልቅ እትከ ቱ። ምን ምፍጋር ጸሓይ አጻድፍ እስክ አውሎት እት ትትለዋሌ ለለዐቦርግ አግያም ወሐማሴናይ እግላ እት ግርሆም፣ አግቡይ ወመስከቦም እት እንቶም እንዴ ጣሰሰት ዶል ተሐልፍ ሰነት እብ ተማማ ለልትርኤ መንዘር ቱ። እሊ መንዘር እሊ፣ እብ ከሊማት እግል ልትወሰፍ፣ ንሳል እግል ልሽርሖ ለልትለገም ወቀለም እግል ልክተቦ ለኢቀድር መሹጥ ጠቢዐት ቱ። ምምያይ ሐቴ ላሊ እትሊ ሞዳይ እሊ ዶል ትትመዬ ለልትከለቅ እትከ መሻዕር፣ ሐማሴናይ ምስል ሸማል ብሩድ ከዋክብ ምስል ዐስተር ዶል ተአትቃምት፣ ነፍስከ ክፋ ናይ እለ ጠቢዐት እለ ምን ወድያ፣ አትሐዘዮ ጠቢዐት እግል ለገብአ ልግበእ መክሉቅ እክል ሕድ ትትፈረግ እግልከ። ምነ እትሊ ባካት እሊ እብ ብዝሔ ለልትርኤ ሐይዋናት ከደን፣ ናላት፣ ለትፈናተ ሰረይር ወአወንን ምንማቱ፣ አወንን እግል ትርከቦ ሰኒ ወአማን ስዱድ ቱ። ብዝሔ ሔዋናት እግል ንርኤ ምንመ ቀደርና፣ ካሜረትና እላ ነለት እላ እግል ትሰውር ቀድረት። እላ ነለት እላ እት መስከባ ሰበት መጽአና፣ እብ ናይ ሸክ ዕንታት ገንሐተና። እስክ እንቀርበ ሄኒ ክምሰል ሸአግና፣ ምን ኬንላ ደማን ለትረክብ እቱ ድባዕ እግል ትትሐበዕ ሐሬት። ምናተ፣ ጀጊር ወውዓግ ላተ ረቢ ኢተርኤኒቶም ምንመ ትብል ትርእዮም። እት አጥራፍ ናይላ ገበይ እንዴ ትገሰው፣ እግላ ልትደሬ ወእግላ ለአቅሎሌ እሳርሖ ለውዕሎ፣ ምናተ፣ ማሲ ምድር እስክ መስኮቦም ልትወከሎ። እግላ ዕጨይ እሸሬ ወዐስተር እት ነዋሌ ለልሄርር አግያም እተ ሰዐር ለሐድጎ ሐምዳ ወቀጠር፣ ክምሰሉ ለበሐር ምስል ጮርሒ ጸሓይ ለከለቆ አንጨዋርሖት፣ ሕብር ብዕድ እታ ጠቢዐት እታ ለለአትራክብ ግርመት ክምሰል ኢትትረሰዕ ወዴካ። ስረይርማ፣ እብ ለትፈናተ አክራረን ለወድያሁ አልሓን ሀለዮተን እተ ሕዛት እላ ለለአክቱ። እት እዲነ ሀለዮት እግል ለፈደባቱ ክምሰለ ልትበህል፣ እላ ሰሬረት እላ ቃኑን ደብዓት ክምሰለ እግላ ለመደቶ ትወድዮ ህሌት። እግለ ሰደዳ ወክድ ወሒን ቤታ እንዴ በኔት እግለ ነብራሃ ትከዝን። ምስል ሓለት ጀው ወምስል ጠቢዐት ጀላብ እግል ትትመሳኔ፣ ደማነት አግማማ እግል ተአመርዴ ላዝም ቱ። ጠቢዐት እምበል ማይ እግል ተህለ ሰበት ኢትቀድር። እለ ሕዛት እላ ለትፈናተ ዓያን ማይ ተዋብ ምን ለትፈናተ እንክራት ለልትደሬ ወለዘሬ መሓዛት ብታ። እሊ ምን አውሎታት እስክ ምፍጋር ጸሓይ ቀላቅሎታት ለልትከሬ መሓዛት፣ እግለ ከይዶ ድዋራት እግል ሲቶ ወሐርስ ለገብእ ማይ እት ለይብ እስክ በሐር ባጽሕ። እትሊ ባካት እሊ፣ ማን ወገለብ ምዱድ እት እንቱ ለልትርኤ ቀፎታት ንህብ፣ እግል እሊ በክት እሊ ግርመት ወስኮ። እግልሚ፣ እሊ ድዋራት እሊ እባ መልኮ ጠቢዐት ብዝሔ ዕንቦባታት ወፍርያታት ንህብ እብ ብዝሔ እግል ትፍረ እቱ ወለከፌ እንታጅ እግል ለሀብ ለቀድር ቱ። ሰሜናዊ በሐር እግላ ምን ሀም እዲነ ወተዐብ ሸቁል እግል ለዓርፎ ወሀሞም ሀም ነፍሶም እግል ልግባእ ክምሰልቱ እግል ለሐድሶ ለለሐዙ ለትሐሬ ጀህት ሲያሐት እብ ኩሉ መቃይስ ምን ጠቢዐት እት ግርመት ሰሜናዊ በሐር ተ። እሊ ድዋራት ጠቢዐት እሊ ምስል ርዝቅ ሐያት ምስል ጠቢዐት እንዴ ቃረነት ግርመት ወጀላል ለሀይብ። وللراغبين في እግላ ምራድ ሲያሐት ጠቢዐት ለቦም እት ለትፈናተ ድዋራት እለ ገበይ እተ ብኑይ ለህላ መራክዝ ተእፈሪህ ወመትቃፈሊ ለገብእ መዕረፊ ለቀድማሁ ክድመት እግል ሕድርኖት ኤሪትሪን ለሸሬሕ ተ። ባካት እሊ መካሪቱ እት ምግብ አውሎታት ወቀላቅል ሰበት ሀላ፣ እበ ዘልም ለህሌት ዝላም ቅዝር ሰኒ ወአማን እሙር ቱ። እብሊ፣ እት ክልኦት ለሒን ምስል አውለት ወቀላቅል ዘልም። እብ ገበይ ሰሜናዊ በሐር ለገብእ ሰፈር ጠቢዐት፣ ክድረት፣ ማይ ወሐይዋን አግያም ምስል እንደ ከምከመ ሰበት ለሐብር፣ ዲማ ለኢልትረሰዕ ሰፈር ሐያት ቱ። እሊ እግል ዒን ለሳሬ ወእግል ልብ ለፈቴሕ ወሐንገል ፍክሩ ለላርሕብ ሄራር ለትፈንቴት ፍርሰት ለሀይብ። እለ እወድግ ምስል መሓዛት፣ ሕድርኖት ገቢል እሊ ድዋር ለከለቃ ከማለት ሱረት ቤጽሓይ እት ዳግም ለነብር ወእግል ዳግማ ለልተምኔ ቱ። እላ ጌርመይት እለ ምድር ምን መሴ ወጸቤሕ ኩሉ ሕያይ ለሰጅድ እግላ ግርመት ታ።